အားလုံးပဲမင်္ဂလာပါရှင်မြို့နာထိမ့်မှန်ချန်နယ်ကနေပရိသတ်များအားလုံးကိုပြန်လည်လို့ကြိုဆိုလိုက်ပါတယ်ရှင်ဒီနေ့မှလည်းပရိသတ်တွေအတွက်စိတ်ဝင်စားစရာကောင်းတဲ့အကြောင်းအရာတွေကိုတင်ဆက်ပေးသွားမှာဖြစ်ပါတယ်ရှင်ဘလိုမျိုးဇလန်းလေးဖြစ်မလဲဆိုတာကိုဗီဒီယိုလေးကိုအဆုံးအထိကြည့်ပေးပါအောင်နော်ကြည့်ဒါဆိုရင်ဒီနေ့တင်ဆက်မယ့်အကြောင်းအရာလေးကိုစလိုက်ကြအောင်ပါအဲ့ဒီကိုအဖေနဲ့သားငါအတူတူသွားများခဲ့ကြတာနောက်ဆုံးမှာပဲအဲ့ဒီတုန်းကတော့ဒီလိုအတူတူခီးသွားတာကိုစိတ်မပါပါဘူးကျွန်တော်ကသူ့ကိုမောင်းရင်းနဲ့ကြီးပြင်းလာခဲ့တာပါခီးထွက်မဲ့နေ့မတိုင်ခင်ထိဒီခီးသွားရမှာကိုသူ့လည်းစိတ်ပါပုံမရှာပါဘူးဒါပေမဲ့ဒီခီးကသူ့နဲ့ပတ်သက်ပြီးပျော်ဖို့ကောင်းတဲ့အမှတ်တရနည်းနည်းလေးသေးကတခုဖြစ်ခဲ့ပါတယ်ဒီနေရာမှာသူ့နောက်ဆုံးတင်မသွားခင်အချိန်အထိပေါ့အဲ့ဒီနေ့မှာကျွန်တော်တင်းကိုကြားလိုက်ရှာတယ်သူရဲ့သူ့မိတ်ဆွေတွေရဲ့ငါသွားများကြပြီကံရက်ဆက်မှာသူတို့အလောင်းတွေကိုတခြားမိသားစုကတွေးလိုက်ရှာတယ်ဆိုတာပါသူတို့တွေရင်းနေပြီးတော့တေးသွားကြရပုံပေါ်ပါတယ်ကျွန်တော်ဒါကိုလက်မခံနိုင်ပါဘူးဘာလို့လဲဆိုတော့ तू ကရေကူးတာအရန်ကိုတော်တယ်လေကံစိုးစွားနဲ့ပဲတယောက်ယောက်ကလှုပ်တဲဆိုတာတက်တည်မတွေ့ခဲ့ပါဘူးကျွန်တော်အနေနဲ့တော့လက်မခံနိုင်ခဲ့ပါဘူးအဖြေတစ်ခုလိုချင်ခဲ့ပါတယ်ကမော့ပေါ်ကအခန်းထဲရောက်တဲ့နေ့မှာကျွန်တော်မုန်းတဲ့လူကျွန်တော်ဘလောက်ထိလွမ်းနေတယ်ဆိုတာသိလိုက်ရှာပါတယ်။ခရီးတူသွားခဲ့ဘူးတဲ့တခါနဲ့တည်းသူ့အကြောင်းအများကြီးပူတိခဲ့ရပြီ။သူနဲ့အဲ့ဒီတုန်းကလောက်နီနီကက်ကက်တခါမှမခံစားခဲ့ရဘူးပါဘူး။အဲ့ဒီလိုအခွင့်အရေးမျိုးနောက်တစ်ကြိမ်ထပ်ရဖို့မျှော်လင့်ခဲ့မိတယ်။ကန်ဆိုးစွာနဲ့ပဲဖြစ်လာနိုင်စရာအကြောင်းမရှိတော့ပါဘူး။အခန်းတကာဖွင့်ပြီးအထဲကိုဝင်လိုက်တော့အဲ့ဒီနေ့ကအမတ်တရားတွေကပြုံးစုံပြန်ပေါ်လာခဲ့ပါတယ်။ကျွန်တော်ထုတ်ပိုးတွေကိုနေရာချပြီးတဲ့ခါမှတော့ကျွန်တော်မျက်လုံးမှာမျက်ရည်တွေရွှဲနေနေပါပဲကျွန်တော်တို့ဖမ်းမိတဲ့ငါထဲစားခဲ့တဲ့ပကံများတွေကိုမိဖို့ကြောင့်ထောက်မှာတက်တက်ရရထက်ထားတာနေရာမှာတချင်းစိုးတက်တဲ့အယုံငါအဟောင်းလေးတွေကိုချိတ်ထားတာအစားရှိတဲ့အရှင်တစ်ခေါက်ကမှတ်ညံအဟောင်းတွေနဲ့ပြည့်နေခဲ့ပါတယ်ခဏနေတော့ရေကန်နောက်ကျွန်တော်ထွက်လာခဲ့လိုက်တယ်သူ့အလောင်းတွေ့ခဲ့တဲ့နေရာအတိအကျမှာကျွန်တော်မတ်တက်ရက်ပြီးရေမျက်နှာပြင်ကြဲကြီးကိုငေးကြည့်လိုက်တယ်အဲ့ကတခုခုကသူ့ကိုတက်လိုက်တာပဲကျွန်တော်သိနေတယ်ဒါကကျွန်တော်ဘာသာလောက်ကြံပြီးတော့ပြောနေတာမျိုးမဟုတ်ပါဘူးဒီလိုဇလန်းမျိုးတွေကိုကြားခဲ့ပူတာပါပဲဒီရေကန်ကြီးရဲ့ဘဟုမှာအီယာမငါးကြီးတကောင်ရှိတယ်ဆိုတော့ယုံနှန်းစကားတွေကြားမှုတယ်တချို့တချို့တော့လူတွေကတွေးလိုက်ပါတယ်ဆိုတာထက်ပိုတဲ့တက်တီထောက်ထားမရှိသေးပါဘူးကျွန်တော်ဖေကတော့ဒါကိုလုံးလုံးကိုမယုံတဲ့လူတွေထဲမှာပါပါတယ်တခြားတစ်ဖက်မှာတော့ရေကန်ရဲ့အဲ့ဒီနာဝင်းကျင်သွားဖို့အရန်ကိုကြောက်ပါတယ်ဒါကြောင့်ကျွန်တော်တို့အတူတူသွားခဲ့တုန်းကအဲ့ဒီဖက်နာမရောက်အောင်သူတတိထားလုပ်ပေးခဲ့ပါတယ်။အရွှေရှောက်ပြီးသားလူတယောက်အနေနဲ့ဒီကြောင်စိတ်ကိုဘေးဖယ်ထားဖို့ဆုံးဖြတ်လိုက်တယ်။တကယ်လို့အဲ့ဒီမွန်စတာကြီးသားတကယ်ရှိမယ်ဆိုကျွန်တော်အဖေနဲ့သူ့မိတ်ဆွေတွေသိရတဲ့အကြောင်းရင်းကအဲ့ဒီအကောင်ကြီးပါပဲ။အဲ့ဒီအကောင်ကြီးရဲ့အယိုးစုကိုကျွန်တော်နေရာမှာချိန်ထားပစ်ချင်တယ်။လှေကိုထွက်ဖို့ပြင်လိုက်ပြီးအစားအသောက်တွေလက်နက်တွေထုတ်ပို့လိုက်တယ်။လက်နက်တွေမှာတော့မင်းရဲ့ဓမရဲ့နှလုံးပြူတနက်တွေပါပါတယ်ကျွန်တော်ထွက်လာခဲ့တယ်ရေကန်လေရောက်တာနဲ့ဆက်သက်ပဲမင်းကင်ကစောင့်နေခဲ့ပါတယ်အချိန်အလဟက်သက်ဖြစ်နေတယ်လို့တွေးမိတာနဲ့ပဲတခြားငါးဖန်းပစ္စည်းတွေထုတ်လိုက်ပြီးငါးစာချထားလိုက်တယ်ကံကောင်းရင်တော့ငါးကြီးရငါးစာကိုလာဟက်မှာပဲလေဒီရေကန်တဲကမွန်စတာငါးကြီးတကယ်ရှိနေမှာကိုအရန်ကြောက်နေတယ်လို့ဒီကောင်ကြီးကိုရင်ဆိုင်ပြီးတော့တက်ပြစ်ဖို့ဟာလေစိတ်အားထက်သန်နေခဲ့တယ်ငါတေးသေးလေးတွေဖမ်းမိရှုံနေပဲအချိန်တွေကုန်ဆုံးသွားခဲ့ပါတယ်။ဒီညတော့လက်လျှော့ပြီးတော့ကန်ဆက်ဖက်ကိုပြန်မလို့လုတ်တဲ့အချိန်မှာပဲငမားချိုးကိုခက်ပြင်းပြင်းဆောက်ဆွဲသွားခဲ့ပါတယ်။ငမားချိုးကိုအတက်နိုင်ဆုံးစူးစမ်းပြီးပြင်ရစ်ပေမဲ့လုတ်တာမလုတ်ပါဘူး။အစတော့ရေအောက်ကတခုခုနဲ့ချိမ့်မိတာများလားလို့ထင်လိုက်မိပေမဲ့ငါးစာကလှိနဲ့ဝေးရကိုအချိန်နဲ့မြန်နဲ့ပါသွားတယ်။ဆွဲတဲ့အားကပြင်းလို့နာကြောင့်ကျွန်တော်လက်ထဲကငါးများတံမှလွတ်ကြသွားတယ်။ချက်ချင်းမင်းကောက်ကန်လိုက်ပြီးရင်ဆိုင်မှုပြင်ထားလိုက်တယ်။အရှာအလုံးကနေသက်တိတ်ဆိတ်သွားခဲ့တယ်။ကျွန်တော်အသက်ရှူတန်းနဲ့ရေကန်ဝင်းစင်ကလေတိုက်တန်ရယ်ပဲကြားရတယ်။ရုတ်တရက်လျှောက်ကိုတခုခုကစောင့်နေရကြောင့်လှေရန်ခါသွားခဲ့ပါတယ်။တကောင်ကောင်အရှိန်မြန်မြန်နဲ့ရေကူးလာပြီးလှေအောက်ပိုင်းကိုစောင့်တိုက်လိုက်တယ်လို့ပဲ။ပြုတ်ကြမသွားအောင်ကျွန်တော်မြဲမြဲကင်ထားခဲ့တယ်။ပြုတ်ကြသွားတာနဲ့ရေထဲကကောင်ချင်းပြုတ်သည်များနူးရတဲ့ဘဝရှောက်သွားမှကျွန်တော်သိနေခဲ့တယ်။လှေဘေးကိုစူးစမ်းပြီးကြည့်လိုက်တော့အရှိန်မဲကြီးတစ်ခုကလှေကိုပတ်နေတာကိုတွေ့လိုက်ရှာတယ်။မကြခင်မှာပဲအဲ့ဒီအရှိန်ကြီးက
ลีน่าก็ลาเข้าไปลีน่าไปกูเจ้าคนนี้เนี่ยแล้วไปลีก็ลั่นซวยเลยลั่นตัวเข้าเลยสนุบุจูจ้าจีบีเม่พอจะไปอัดแทนทวันนี้เลยนอกจากลั่นจะเพ่ชีเรก้าเนี่ยทับไปก็ทวันลาเปียเลยลีน่ากูกลายซวยไปลีบอกกูตั้งลาเข้าเลยมอสตาเก่าจีโจลงปอลาเข้าเลยที่เก่าจีจะโน้ตไปอยู่ตั้งหลายเดือนสุดาแต่เนี่ยพี่ปู่เรามันรู้เปล่าไอ้เก่าจีอ่ะรู้บ่งจะมาไปทับไปไม่เสียงเสียงไปเจ้าคนนี้เนี่ยบ้า อาการจี้เป็นเสบ้ามาอันนี้ชาวลิวชีเลยเอริฮารีเอทีมาสู้คดีป่าบาร์เลยอันเลมาร์โรไม่ยอมชงจีชินีเลยยังลองหน่อยกันไอชาวต่างในปีโรมีความปะปาลีรุ่นเลยอันเลียนไล่มีต่างแค่ไหนบาร์เลยชาวลอนโนโอเยเน่เมงูเอริอาการสิจูเอทาร์เลยเดอันนี้เอาเปล่าเลยเดอาการจี้จะกางตัวเดียวใส่ตัวเกออาการจี้สู้ว่าโอเยเน่ชีเร็วนับเปลี่ยนแรงจ้าตัวเกออาการจี้เต็มรูปเชิดตัวเกอกูว่าเนี่ย ตัวอันนั้นยาวเนี่ยเป็นตัวตัวเกเรสกุบยานูจิไลจ่อจุดการสนุตัวเกบารีช่วงมาตอนไหนเคลียร์มาเบ้แล้วแต่เจ้าคนเนี่ยและดูทัดทัวลาเบ้ลีน่าจะพักกูเล่นสวยใจเอริกาวเนี่ยเลี้ยวมาเปียบหูจูซานิจาราเบ้ตัวมาเปียบไหนเข้ามาฉันว่าจะมาเอาเชียงไกลไปและดูไล่เขาเปียบบารอรีแต่ช่วงเก่าเนี่ยส่วนชีเรกาเนี่ยเลี้ยวเราช่างมันรูปเช่นนี้บ้าเบ้เอริกาวเนี่ยเลยท้าเนี่ยรวยไปรู้เขาเปียบบารี ก้าวหนึ่งเจ้ากงนับบ่แต่ก้าวหน้าตู้สกุลอันนี้หนุ่ยเนี่ยจะนอนเล็กกว่าแฟนสวยหลายปาร์เลยมีอยู่ช่วงที่จ้าจะนอนเล่นน่าเราแค่สาลายาเป้จะนอนเมงูเล่นเล่นมีอะไรเล่นอยู่หลายเป้มีน้องกูใส่ชาลายใจจะนอนเล็กกว่าลูกตัวเก็บไปโอ้ยพี่ตัวเก๋มอสตาริโอเชนานังเก็บไปจะนอนเล็กกว่าที่ไรดอกเอริกองสิจะนอนอัตตาตัวโตไม่มีปลาตัวเราด้วยไรใช่จะนอนกันเชียวยาวตัวเก๋ เสียงกูจูบีแต่มอปก้าแค่เนื้อผิวเองจะก้าวลงชาลัยใจแต่ยังกูพูดแต่สิทธิ์ปฏิสิบีเรียกมาหรอกอาณาบริเวณกูอาจารย์ชาลัยไปจะนอนจงเกจาราลูกพี่พี่รอตีบีรอช่วงบ่มีชาบ่าวปฏิพีบีเป็ดเทวดาเล็กกูพี่รอมาเวลีลีนันนันน้าทางมาหรอเองเอรินี่กันเวเอรินี่ยังก็ทนาบีรอพี่มาตัวรอมาวจะนอนนอนสงจามีรักกะเอรินี่ยังกูสงสารมือเพื่อจะเพื่อเรื่องไรเดชสุราบ่าวเองจะไปไหม จะนอนพี่เน่ตู้ไม่สวยด้วยลมอยู่เวไอ้เก่าหนุ่ยกูทำมันยาร้อนเบาจะนอนเราไม่มียาร้อนเลยเชื่อป้ามาลูกพี่ตัวบาดีเลยจะนอนเราจะนอนใจยาร้อนด้วยเสียงตัวเกียบีกูเสียอยู่กับมันพี่เอาปูดันสีรีทัดเตาเกียบารีสีรีกาลูกพี่บ่มีชาบ่าวอากาศแข็งเรนเนียมาตะคุ้งลุยนี่เจ๋อลูกแค่ซานี่ยาร์จะนอนแล้วกูจะนอนนอนสองจีไลมีร้องกะและยังไอ้ช่างเนี่ยตายกับยังเล่นลาบารี จะนอนเชื่อเมียงก็ตลอดแค่สามยามไปวันนี้ยังก็ยิ่งชุกกันในมามยันนาแต่จังก้าจะนอนยันนามาปองแม่มเขาด่าทุกคู่ตัดทีท่าไม่เกเรจะนอนตั้งยังเองก้าไอช่างจะพี่พี่เนี่ยพี่อะไรไอชีพยังก้าเลยพี่ยังเล่นลาเป้นักแค่จวนไปมาเลยไอเป่าตีตีเลยไปปองลาเกเรจารีก้าไปเลยไปรวมยุบพี่ลาเลยสุราเราจะนอนมาเตียวจารีก้ามีดวงตาบีบเจตตะวารีเองก้าเช็ดด้วยละกูเรนเจ้าพี่ยังเล่นมือจ้าละทำมั่งเหรอ ชีนีไวรัสจะมีมิวกุสเซอร์ขยันหลุดแล้วจะนอนมันตีบ่าวทำไมไม่จะนอนตู้เท่ากับเขาเพื่อจอมเอ็ดเช่นนั้นวะเว้ยประเดี๋ยวนี้เช่นนายจะมาเลยจะมาเรียกเช่นนี้ซึ่งเป็นสาวกเก่าในจังยาริโกเดซับไปดูมาเพียบไปเลยแล้วคุณลุงอยู่อาเป็นน่าเสนอตัวเลยเจ้าสุนยาจิตมาเลยเช่น